እት ሐድ ወካርጅ እንዴ ገብአኩም ዲብ ታብዖት ተለፍዝዮን ኤረትርያ ለትትረከቡ ሓይሳም ወሓይሳት ዳይፈትነ ሰላመትነ ዲብ እንቀድም፣ እግለ ለሰዓት እለ ለልትቀደም አክባር ትግሪት ወቅቱ ታም ሀላ። አክባር ለአቀርብ እግልኩም ረመዳን መሐመድ ኑር ተይባን። ከሰልፍ አርእስ አክባር። ውዛረት ዐድል ማሕበር ጎማት ወዴት። እት ሙዲርየት ሐጋት አትፋዝዖት ዓፍየት ተሀየባ። ተዕሰብ ወራታት ሃይበት ከደማት እግል ልደቅብ ልትከደም። መዓረደት ሶርያ ምን እድልብ ፈጊር አንበተት። ትርክ ዐመልየት ዐስከርየት ድድ PKK ትወዴ። ዩክሬን መክዘን አስለሐት ፈንጀረ። ውዛረት ዐድል እት ሄራር ወራታተ ወዶር ሰብ ምህነት ሸባብ ቃኑን እት አደቀቦት መአሰሳት እቱ ለረከዘ፣ ምን ኩለ አቃሊም ዐድና ለትፋገረው ሸባባት ላቶም አንፋር ለውዛረት ለሻረከው እቱ ማሕበር ጎማት እት ዮም 8 ወ9 ኦክቶበር እት አስመረ ሰርገለት። ወዚረት ዐድል አሰይደ ፎዝየ ሃሽም እት መክሰቲ ናይላ ማሕበር ጎማት ለአስመዐተ ከሊመት፣ ወጠንያይ ቃኑን፣ እጅትማዕየት ወእቅትሳድ፣ ሲያሰት፣ ዓዳት ወታሪክ አሳስ ሙጅተማዕ እቱ እንዳ ተርከዘ፣ እግል ፍንቲት መዕነት ወጠን፣ ሸዐብ ወሕኩመት እት ወግም ለለአቴ ክምሰልቱ፣ በቃዐቱ ለተአከደ በዐል ምህነት ቃኑን ህዬ፣ እግል እሊ ለትሰመ መፍሁም ሙጅተማዕ ለመልክ እግል ልግበእ ክምሰል ቡ ህዬ ሸርሐት። መሃም ውዛረት ዐድል ለከስስ ተውዴሕ ለሀበት ወዚረት ፎዝያ፣ ሸዐብ ለሳወ ወሳፊ ከደማት እግል ልርከብ ክምሰልሁመ፣ እስትቅላል ወመስኡልየት ለለአጸውር ጅሃዝ ዐድል አድመኖት ወሸዐብ እት ረአስ መአሰሳት ዐድል ለቡ እማነት እግል ዋቅሎት ውድየት ክምሰልቱመ ህዬ ወደሐት። ወዚረት ፎዝያ እንዴ ትሌት፣ ሸዐብ ኤረትርያ ምን ዘመን ቅዱም እንዴ አንበተ፣ እብ ናይ ኖሱ ቀዋኒን ወንዛም ልትመራሕ ለዐላ ሐዳረት ለቡ ሸዐብ ክምሰልቱ፣ ዐዳለት አድመኖት ወቀዋኒን ሐሽሞት ህዬ፣ ምነ ዳምቅ ሰዋልፉ ክምሰልቱ ሐቆለ ሸርሐት፣ ቀዋኒን ወማዳቶም ሀደፎም እግል ለአክዶ፣ ዓዳት ሙጅተማዕ ወአጅህዘት ሕኩመት እብ ዋጅብ ለልፍህም በዐል ምህነት ቃኑን ክምሰል ለተሐዜመ ህዬ አፍሀመት። ወዚረት ፎዝያ እብ ተውሳከ፣ ብናእ ዐመልየት ብቆዕ ንዛም ዐድል እት ሐቴ ኢነት ለተምም ሰበት ኢኮን፣ ጅህድ ትሉሉይ ክምሰል ለተሐዜመ ወደሐት። ዕዱ ውሕደት ቴክኖሎጂ ሐብሬ ውዛረት ዐድል ሻብ አብርሃም ብርሃኔ ህዬ፣ ልትሸቄ እቦም ለሀላ ወእት ወቅት ቅሩብ እት ኩለ አብያት ፍርድ ኤረትርያ ወመካትብ ሙደዒ አልዓም እግል ልትአታቴ ዱሉይ ለሀላ መትሻቀይታት ወአግቡይ ሽቅል ለከስስ ሸርሕ ሀባ። ሙሽተርከት እብ ተረቶም፣ ምስል እሊ ክሉቅ ለሀለ ተየልል ሰላም ለልትሳኔ ወራታት እግል ልሰርገል፣ ምህነቶም እት ወቅሎት ለሰዴ ተእሂል እግል ልትሀየቦም ትፋነው። እት ሙዲርየት ሐጋት ለልዐዴ ወለኢልዐዴ ሕማማት እንዴ ትራቀበ፣ ዓፍየት ስካን እግል አድመኖት ለሰርገል ለሀለ ወራታት ለተአትናይት ፍገሪት ትረክብ ምኑ ክምሰል ህሌት ሸርሐ። እዳርይን ወለከስሶም አጅህዘት ወወካይል ሸዐብ ለሻረከው እቱ፣ እት ዮም 5 ኦክቶበር ለገብአ እጅትማዕ፣ ፈህም ወፈዛዐት ሙጅተማዕ እተ ለልዐዴ ወለኢልዐዴ ሕማማት ምን ዐበ ተአምርተ ናይላ ስጁልት ለህሌት ሄራር ክምሰልቱ ሸርሐ። እተ ህድግ እስብዳልየት ሐጋት ወሐምስ መርከዝ ዓፍየት ስርጉል ለሀላ ወራታት እብ መጆብ ናይላ እግል ልትባጻሕ ለወጅቡ አህዳፍ ህዬ ወናይ ሙስተቅበል በራምጃት ወቀራራት ቀደመያ። መስኡል ከደማት ዓፍየት እተ ሙዲርየት አሰይድ ገብረመስቀል ገብረሂወት፣ ቅያስ ናይላ እት መራክዝ ዓፍየት ለልትፈረጀ እማት 72 ምእታይት፣ ከደማት ፍዲት ህዬ 85 ምእታይት ባጽሕ ክምሰል ሀላ እት ሸርሕ፣ ሕማም መላርየትመ ምስል ናይ ደዓም እት ልትርኤ እብ 18 ምእታይት ክምሰል አንቀሳ ወደሐ። እምበል እሊ፣ 41 ዐዶታት መዕያ ለአሳሱ ነዳፈት ድዋር ክምሰል ሰርገለያ ለሐበረ አሰይድ ገብረመስቀል፣ ሸዐብ ረክበ ለሀለ ጎማት እት ፍዕል እንዴ በደለ፣ ወራታት ነዳፈት ድዋር ዝያድ እግል ልትከደም እሉ አትፋቀደ። መስኡል መታብዐት ሕማማት እት አቅሊም ዐንሰበ አሰይድ ጸጋይ ተኸስቴ እብ ጀህቱ፣ እትሊ ወክድ እሊ እታ ምስል ሱዳን ለልትሓደድ ድዋራት ልትረአ ለሀለ ሕማም ቺኩንጉንያን አስባብ ወአሻይሩ እቱ ተውዴሕ ፋይሕ ሐቆለ ቀደመ። እት ደንጎበ መስኡል ፈርዕ ውዛረት ዓፍየት አቅሊም ዐንሰበ ዶክቶር ከሰተብርሃን ሰለሙን፣ እት አቅሊም ወራት ሕሙድ እግል ልሰርገል ለአትመቅርሐ ጅህድ ወመሻረከት ኩሎም አጅህዘት ሕኩመት ወመስኡሊን እዳረት ደዋይሕ ምህም ክምሰልቱመ ህዬ ሸርሐ። መአሰሳት ሃይበት ከደማት ዲብ ወጀሆት ሸባባት ወአደቀቦት ወራታት ሲያሐት ለቦንቱ ዶር ቀሊል ሰበት ኢኮን፣ ዓዳት ወሰዋልፍ ሙጅተማዕ ለጠውር ወራታት እግል ልሰርገል ሙዲር ሙዲርየት ዐሰብ አሰይድ ተስፋይ ዘርኤ ትላከ። ምስል ሰብ መአሰሳት ሃይበት ከደማት እተ ወደዩ ልቃእ አሰይድ ተስፋይ፣ ክም ክፈል ናይለ እግል መትነፈዐት እግል ለሆቡ ለልጠለብ ከደማት ሳፊ፣ ዲብ መአሰሳቶም ለገብእ በራምጅ ሰዋልፍ ወጠን ለልሰብቅ ወለልዐቅብ እግል ልግበእ አትፋቀደ። እዳረት መዲነት ሳፍየት ሽቅል መአሰሳት ሃይበት ከደማት እቱ ለሰዴ መምርሕ ወሐብሬ ክምሰል ተህይብ እንዴ ሐበረ አሰይድ ተስፋይ፣ ፈዓልየቱ ዋጅብ ክል ሃይበት ከደማት ክምሰልቱመ ህይ ሸርሐ። ሙሽተርከት እብ ጀህቶም ምናት ሳምሐ እግሎም ከደማት በረ ዲበ ሸቁ መአሰሳት ምስዳር እግል ትትነሰእ፣ መሕበር ሃይበት ከደማት እብ ኩሉ እትጃሃቱ እግል ልደቅብ ለልብል ወብዕድ አራእ ወፊናታት ቀደመው። ምኖም ለልጠለብ እግል ለአትምሞ ህይ ዱልያም ክምሰልቶም እብ ድግማን አከደው። እት ሙዲርየት ሽዕብ መሻረከት ደረሰ እት ተዕሊም ለተአትናይት ፍገሪት ትትርኤ ክምሰል ህሌት፣ እብ መናሰበት እስትንቡረ ሰነት ድራሰት ሰነት 2018 ወሰነት 2019 እት ዮም 2 ኦክቶበር እት ለጋ እጅትማዕ ሸርሐ። መስኡል መዳርስ እተ ሙዲርየት ኡስታዝ ሙሳ አደም እተ ሀበዩ ተውዴሕ፣ ዋልዴን መናፍዕ ወአህምየት ተዕሊም ልፍሁማ ምንመ ህለው፣ እብ ሰበብ መናበረት ስብክ ወስግም ላኪን እት መአንበት ተዕሊም እት ገሌ ዐዶታት ተእኪር ክምሰል ትረአ ሸርሐ። መስኡል ከደማት እጅትማዕየት እተ ሙዲርየት አሰይድ ጃብር መሐመድ ኑር እብ ተረቱ፣ ክም ፍገሪት ናይለ ገብእ ለሀለ መሓደራት ናይ ዮም ዓመት እስትንቡረት ተዕሊም፣ ምስል ሐልፈ ሰኖታት ድራሰት ልትረአ እት ሀለ ለሐይሰ ምንማቱ፣ እተ ልትሐዜ ለሀለ ሀደፍ እግል ልትባጸሕ ላኪን፣ ጅህድ ሕበር ክምሰል ለአትሐዜመ አፍሀመ። ሙሽተርከት እብ ተረቶም፣ እት መአንበት ተዕሊም ለልትረኤ መትአካር እግል ልትሰየሕ እግል ልትጻገሞ ክምሰልቶም ህይ አከደው። እት ሙዲርየት ሽዕብ ምን ረውደት እስክ ካልኣይት ደረጀት ለልትመደድ 13 መድረሰት ሀለያ። እት አቅሊም ቅብለት በሐር ቀያሕ ስካን ሙዲርየት አዶብሐ እት አሳናይ ጽርግያ ወሽቅየት ከዛናት ቱ ለረከዘ ለልትሐመድ ወራታት ሰርግሎ ክምሰል ህለው ወኪል ኤሪን ሐበረ። እት አስነዮት ከጥ አዶብሐ ናቅፋ ሻርኮ ለህለው እተ ሀበው ሐብሬ፣ ለእት ክል አምዕል እት ልትፈረሮ ሰርጉሉ ለህለው ካድም ለለመጽኡ መርሀዮ ናይ ዶሉ ሰበት ቱ ሰዳይት ማሽነሪ እግል ትግበእ እግሎም ጠልበው። ሙዲር ምዴርየት አዶብሐ አሰይድ እድሪስ ዐሊ እብ ተረቱ ለልትሰርገል ለሀለ ካድም፣ ምን ድሪት አስክ ናቅፋ 46 ኪሎ ሜትር፣ ምን ድሪት አስክ ሼን ኮሊት 120 ኪሎ ሜትር፣ ምን ቀድሐት አስክ ሐስተ ህይ 45 ኪሎ ሜትር እት ገብእ፣ እት ክል አምዕል 300 ነሐር አዳም እት ልትፈረሮ ሰርጉሉ ህለው። እሉ ልታባክም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸኩም ትምስነ ጽንሖ። ነርሕብኩም ድግማን። ሱርያ አቅሊም እድልብ ለልትሐረኮ ስሉሓም እርሃቢይን ምን ሸፍ በረ እግል ልግበእ ለትበህለ አቃሊም እቱ ለዐለ ስላሕ ክቡድ እግል ለፍጉረ አንበተው። ሩስያ ወትርክ እተ ሐልፈ ወሬሕ ሰብተምበር እተ ድዋራት ምን ሐርብ በረ ላተ መንጠቀት እግል ትትአሰስ ክምሰል አተፈቀየ ለሐበረው ተቃሪር፣ ለስሉሓም ስልሖም ምነ አካን ለለአፈግሮ እቱ ሕዱድ ወቅት እስክ 10 ኦክቶበር ክምሰልቱ ማለፈም። ምናተ ለስሉሓም እስክ ለሕዱድ ለሀለ ወቅት እንዴ ኢተምም ለበዝሐ ስላሕ ክቡድ ክምሰል አፍገረው ቱ ልሸረሕ ለሀለ። ለምስዳር መስኩበት አቅሊም እድልብ እግል አድመኖት ተረት ዛይደት እግል ለአግደ ክምሰል ቀድር ለልሐብራ ሩስያ ወትርክ ለተርፈ አስልሐት እት ወክዱ እግል ለፍገር ትላከያ። ዴሽ ሕኩመት ሱርያ እብ ህጁማት ጣይራት ሩስያ እንዴ ተለያ ወድያሁ ለጸንሐ ዐመልያት እምበል አቅሊም እድልብ ለበዝሐ ድዋራት ዐዱ ምነ ስሉሓም ክምሰል ሐረረዩ ቱ ለልሐብር። እት ዩክረይን እት መክዘን አስለሕ ውዛረት ድፋዕ እባ ትከለቀ እንፍጃር ወነድ እት ሙምተለካት መደረት ጀሬት። እብ ሰበብለ አስክ እለ አስባብለ ብቆት ለኢትደሌት፣ እብ ሑድ 12,000 ነፈር ስካን ናይለ ድዋራት እት ብዕድ ድዋራት እግል ልግዐዞ ክምሰል ጀበረው ሰብ መዝ ናይለ ዐድ ሐበረው። ለብቆት ሐቴ አምዕል ሐቆለ ዩክረይን ወድወል አዕዳእ ሕልፍ ኔቶ እግል ሐድ ክልኤ ሳምን ለለተላሌ ለእግሉ አንበተየ መትለማማድ ዐስከርየት ቱ ልትርኤ ለሀላ። ምን ሐረስ እሊ ለመትለማማድ እግል አትዐገቦት ለተሐበከ ዋይዲባት እግል ልግበእ ክምሰል ቀድር ገሌ ጀሃት ናይለ ዐድ ፈረቶም ሸርሐ ሀለው። ሕኩመት ዩክረይን እብ ክሱስለ ብቆት ተሕቂቅ እግል ልግበእ አዋምር ሃይበት ህሌት። ደዓም እት ምውዳቅ ጸሓይ ዩክረይን እተ ልትረከብ መክዘን አስለሕ እባ ትከለቀት ሕድ ለሸብህ ብቆት 24,000 ነፈር ክምሰል ትሸዕተረው ተቃሪር ለወክድ ለህይ ለአፍህሞም። ቅወት አምን ትርክ እትለን ሰለስ አምዔላት እባ እግሉ ወዴት ዐመልየት ምስል ስሉሓም ሕዝብ ሸቃለ ኩርድስታን በህለት PKK ዕላቀት ክምሰል ቦም ለአሸርሐዮም ትስዐ ሸክ ለገትቶም አንፋር እት ሐንተ ቀይድ አተ። እብ ተውሳክ ሸክ ለገትቶም አንፋር እግል ልትጸበጦ ለእት ሰማን አቃሊም ትርክ ለአንበተ ዐመልያት አስክ ለተአተላሌ አው ለአተላሌ ክምሰል ህላ ቃደት ዴሽ ናይለ ዐድ ሐበረው። እለ ዐመልየት ሐዳስ ሐቆ ሐተ ሳምን ናይለ ስሉሓም ኩርድስታን እበ አጅረው ወዐስር ዐስከሪ ትርክ ለቃትለ ህጁም ተትገብእ ህሌት። ቅዋት አምን ትርክ እተ ሐልፈ ወሬሕመ ምስል ሱልሓም ኩርድስታን ክምሰል ልትዓወኖ ሸክ ለወዴት እቶም፣ እብ ሑድ 400 ነፈር እት ሐንቲ ቀይድ ክምሰል አቴ ተቃሪር ለወክድ ለፍሞ። ምን ሰነት 1984 እንደ አንበተ እት ፍንጌ ዴሽ ትርክ ወሱልሓም ኩርድስታን በገብእ ለሀለ ነዓር ትሉሉይ ዝያድ 4000 ነፈር ክምሰል ትቀተለው ልሸረሕ። ከሓይሳም ወሓይሳት ቴሌቪዝዮን ኤረትርያ እግለ ሰዓት እለ ለዳለ አክባር እትለ ታመነ፣ ምስለ በራምጃትና ወቅት በኪት ተምነ እግልኩም።